ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 10 ማዮ ሰነት 2022 ዱሉይ ለሀለ አክባር አነብት። ከሰልፍ ርእስ አክባር። እት አቅሊም ግብለት እግል ሐድ 250 መዋጥን ዐመልያት ቅርሐት ዕንታት ገብአ። ራታት ሐብሬ ዲብ ቀራራት ለልሰርገል በራምጅ ዐማር ዶር ክምሰል በ ትሸርሐ። እግል ከረም ዮም ዓመት መዳሊት ሸቲል ገብእ ክምሰል ሀለ በዐል መዝ ርዝቅ ዕጨይ ወሐይዋናት ከደን አቅሊም ጋሽ ባርከ ሸርሐ። መጅልስ አምን ዲብ ቀድየት ቅብለት ኮርያ እግል ልህደግ አሜሪካ ትላኬት። እድንያይ ቅያስ ሐፋነት እተ መጽአ ሐምስ ሰነት እግል ልወስክ ክምሰል ቀድር ቀየመ። እት ፊሊፒንስ ፈርዲናንድ ማርኮስ ዲብ ሒራን ረአሰት ተዐወተ። ምን አርእስ አክባር ዲብ ተፋሲሉ። እት አቅሊም ግብለት እግል ሐድ 250 መዋጥን ዐመልያት ቅርሐት ዕንታት ክምሰል ገብአት አመረ። ተፋሲል እሊ ከበር ምን መሐመድ ሪስ መሐመድ ልተላሌ እግልኩም። ዲብ አቅሊም ግብለት እግል ዳፍዖት ዐወር ዲብ ስስ ምዴርያት እበ ገብአ ፊራሮ፣ እብ ሰበብ ቅርሐት ዕንታት መሻክል ረአይ ለጸንሐ እግሎም፣ 246 ምዋጥኒን ዐመልያት ክምሰል ገብአ እግሎም፣ መስኡል ውሕደት መራቀበት ለኢለዐዴ ሕማማት አሰይድ የማነ ጸጋይ ሐበራ። ለዐመልያት ዲብ ምዴርያት ድባርዋ፣ መንደፈራ፣ ዐረዘ፣ እምነ ሐይሊ፣ ዐዲ ኸላ ወማይ ምኔ ክምሰል ገብአ፣ ወኩሉ ተካሊፍ ሕኩመት ክምሰል ከረዐቱ ለሸርሐ አሰይድ የማነ፣ ለፊራሮ ውሕዳት ዐመልያት ዲበ አካናት እት ልትሐረከ ለገብአ ሰበት ቱ፣ ፍገሪት ክምሰል ትረከበት ምኑ አትአመረ። እብ ሰበብ ነቃስ ነዳፈት ለመጽእ ሕማማት ዕንታት ክም መእረር ዕንታት ትራኮማ እግል ልትሀወን፣ ዲብ ኩሉ ምዴርያት እብ ወካይል ዓፍየት ደገጊት ወሰብ ምህነት ዓፍየት ለገብአ አትፋዝዖት ወምስዳራት ሳረዮት ለዳምዕ ሰበት ዐላ፣ ዛሂረትለ ሕማም ዲበ ደህረት ደረጀት ክምሰል ትከሬትመ አብርሃ። ዲብ እስብዳልየት መርጀዕየት አቅሊም ግብለት በዐል መቅደረት ዐመልያት ዕንታት አሰይድ ብስራት ወልደ ገርጊስ እብ ጀህቱ፣ እተ አቅሊም እብ ብዝሔ ለልትርኤ ሕማማት ዕንታት ምስል ዕምር ወእብ ነቃስ ነዳፈት ለመጽእ ክምሰልቱ እንዴ ሐበራ፣ ስራይ ሻፍግ ሐቆ ራክባ እብ ቀሊል እግል ልዳዌ ክምሰል ቀድር፣ ለበዝሐው ምነ ዐመልያት ለገብአ እግሎም ምን ዐወር ክምሰል ደሐነው ወክምሰል ተዓፈው ሸርሐ። አሰይድ ብስራት እንደ አትላ፣ ኩሉ ምን 40 ሰነት ወለዐል ለዕምሩ ምዋጥን ዲብ መአሰሳት ዓፍየት እንደ ጌሳ፣ ሓለት ዓፍየት ዕንታቱ እግል ልድሌ አትፋቀዳ። ዐመልያት ለገብአ እግሎም ምዋጥኒን እብ ጀሀቶም፣ ዲበ ሀበው ረአይ፣ ምን ቅሩብ ክድመት ለረክቦ ወእብ ለሀ ለሳረው እቡ ክዳማት ዓፍየት ክምሰል ረክበው ወዕንታቶም ክምሰል ተዓፋ እግሎም ሐበረው። እሰነት 2019 ዲብ እስብዳልየት ዐዲ ቀይሕ ምን ምዴርያት ሰገነይቲ፣ ደቀምሐሬ፣ ጾሮና፣ ሰንዓፌ ወማይ ዓይኒ እግለ መጸው 1738 ምዋጥን ዐመልያት ቅርሐት ዕንታት ክምሰል ገብአ ለሐበረ ወሳይቅ ውዛረት ዓፍየት አቅሊም ግብለት እብ ዓመት ዲበ ሐልፈየ ሐምስ ሰነት እምበላ እብ ሸክል ፊራሮ ለገብአት ዲብ እስብዳልየት መርጀዕየት መንደፈራ ወእስብዳልየት ዐዲ ቀይሕ እግል ዝያድ 2800 ምዋጥን ክዳማት ሕክምና ዕንታት ክምሰል ተሀየባ ለአፍህም። ሐምደካ መሐመድ ሬስ መሐመድ። ራትዐት ወሓድረት ሐብሬ ቀራራት ለልሰርገል በራምጃት ዐማር ሰበት ተ፣ ዶር መስኡሊን እዳራት ደዋይሕ እግል ሊዚድ ቅስም እሕሳእያት ወንዛም ሐብሬ አቅሊም ግብለት ላከ። መስኡል ለቅስም አሰይድ ፍጹም ገረዝግሄር፣ ዲብ ዮም 5 ማዮ እግል መስኡሊን እዳራት ደዋይሕ ወልጃን ደገጊት ምዴርየት ጸሮነ ዲበ ለሀበዩ ተእሂል፣ ለቅስም ወራታቱ እብ ሰፋየት ወሰርገል እግል ለአግዴ፣ ናይ አዳም ወአላት መቅደረቱ እንደ አደቀበ ከድም ክምሰል ሀላ እንደ ሐበረ፣ ሳብተት ወላ ትትሰጀል ሐብሬ እተ ምን ቅሩብ ምስል ሸዐብ ለአሸቁ እዳርይን ክምሰል ተተንክብ አብርሃ። ተስጂል ንዋይ እበ ከስስመ አሰይድ ፍጹም ሰብ ንዋይ እበ ጸንሐ ዓዳት ሐብሬ ራትዐት ሰበት ኢለስእሎ ዲብ ሽቅል መሻክል ከልቅ ክምሰል ጸንሐ እንደ ሸርሐ፣ ሐብሬ ራትዐት ሂበት እግል መንፈዐቶም ወመንፈዐት ንዋዮም ክምሰልተ እግል ልፍሀሞ መስኡሊን እዳራት ደዋይሕ ህዬ ወልጃን ደገጊት ህዬ ጅህድ እግል ሊደው ቶም አትፋቀደ። ምሽተርከት እብ ጀህቶም ምነ ተሀየበ ተእሂል ፈሀም ሰኒ ክምሰል ረክበው እንደ ሐበረው፣ ትንከር ሐብሬ አተላላይ እግል ለሀሌ እግሉ ትፋነው። ቀደም እላመ እሊ ለመስል ተእሂል እግል አንፋር መክተብ እዳረት ምዴርየት ጸሮነ ህዩብ ክምሰል ዐለ ለልዘከር ቱ። እተ ትመጽእ ከረም እብ ደረጀት አቅሊም ጋሽ ባርካ ለገብአ ወራታት ሸቲል ፋዬሕ እግል ልትዐወት፣ መራክዝ ሸቲል አሽትል ካፊ እግል ለአዳሌ ዲብ ካድም ክምሰል ሀለ ተሐበረ። ወኪል በዐል ሰልጠት ዕጨይ ወሐይዋናት ከደን ዲበ አቅሊም አሰይድ ተከስተ ክፍለማርያም እግል ኤሪና እተ ለሀበየ ሐብሬ፣ አስክ እላ ዲብ መራክዝ ሸቲል ባረንቶ፣ አቅርደት ወሎገ ዐንሰበ ሚልዮን ሸትለት ዱልያት ክምሰል ህለያ ሸርሐ። ምስል ሓለት ጀው አቅሊም ለገይስ ዕጨይ እግል ልትሸተል ወብቆት ስሪት ለዐሬት እቡ እግል ልብዛሕ ጅህድ ትሩድ ክምሰል ገብእ እንደ ሐበረ ህዬ፣ ዲበ ሐልፈያ ሰኖታት 85 ምእታይት ለዐለ ቅያስ በቂል እግል ልትወቀል ጅህድ ሕበር ልትከደም ክምሰል ሀላ ተአመረ። አሰይድ ተከስተ እንደ አትላ፣ መጥመጦርለ ዲብ መራክዝ ሸቲል ገብእ ለሀላ መዳሊት፣ እዳረት ወጀሃት ሕኩመት ብዕዳት፣ እግል ሸዐብ እብ ዋጅብ ነዘሞት ለዱሉይ ሀለ ሸቲል እግል ልትበደል ዲበ ትትሐዜ ዲበ ደረጀት እግል ልብጻሕ መዳሊቶም እግል ለአክዶ አትፋቀደ። አሰይድ ተከስተ ዲብ ደንጎበ ዲብ አቅሊም ጋሽ ባርካ ለሀለ መራክዝ ሸቲል ዲበ እብ ደረጀት ወጠን ለገብእ ፊራሮ ገማል ዶር ለቀድም ክምሰልቱ ዲብ ለፍህም፣ መጅተማዕ ድዋሩ እግል ለአግምል ወሸቲል በዲል ናይለ እሉ ባተከ ዕጨይ እግል ልልመድ እብ አፍራድ ወመጃምዕ ለልትሰልገር ወራታት ገማል እግል ለአተላሌ አትፋቀደ። እት ምዴርየት ሰንዓፌ ወራታት ደሪስ ወአድረሶት እግል ልትደቀብ እብ ዓመት ዲብ ሄራር ተዕሊም ተቅይር ኑዕየት እግል ልምጸእ ህዬ እብ ፍንቱይ ልትሸቀ ዲቡ ለጸንሐ ወራታት ላተትናይት ፍገሪት ትትረከብ ምኑ ክምሰል ህሌት መስኡል መክተብ መዳርስ ናይለ ምዴርየት እስታዝ ዑመረዲን መሐመድ አትአመረ። ሄራር ተዕሊም ወፍገሪቱ እበ ከስስ እግል ኤሪና እተ ለሀበየ ሐብሬ እስታዝ ዑመረዲን፣ ምስለ ሐልፈት ሰነት ዲብ ልትመጣወር፣ መሻረከት ደረሳ መአንብታይት፣ ምግባይት ወካልአይት ደረጀት ዐቦት ክምሰል አርኤት፣ ዲብ ቅያስ ሐሊፍመ ለላትናይት ወሱክ ክምሰል ትረአ ሸርሐ። ርክብት ለህሌት ፍገሪት ፍሬ ናይላ በቃዐት ተዕሊም ወደረሳ እግል ትትደቀብ ገብእ ለጸንሐ ጅህድ ሕበር ክምሰልታ እንደ ሐበረ ህዬ፣ ለእግደ ምስጢር ዲብ አደቀቦት ዕላቀት ደረሳ፣ መደርሲን ወዋልዴን ሰበት ቱ፣ ዲበ ትትሐዜ ደረጀት እግል ትትበጸሕ ለጅህድ ክምሰል ለአተላሌ አብርሀ። ሰበብ ተሪፍ ወአትካራም ደረሳ አግደ ህዬ አንሳት አጊድ እንደ ፈረግካ ሐል እግል ልርከብመ፣ መሻረከት ወፈሀም ኩለን ጀሃት መጅተማዕ ምህም ክምሰልቱ ለሸርሐ እስታዝ ዑመረዲን፣ ከሲት መዳርስ ቦርዲን ሕስር ውቁል እግል ልትሀየቡ አትፋቀደ። እት ደንጎበ ሸዐብ መሓግዝ መአሰሳት ተዕሊም እግል ለአትቃልል ወልጠውሩ፣ እተ ክምሰልሁመ ዲብ መናበረት መደርሲን ለወድያ ሰዳይት እንደ ሐመዳ፣ አተላላይ እግል ለሀሌ እግሉ ትፋና። እት ምዴርየት ሰንዓፌ ዝያድ 16,000 ደረሰ ለልትከበተ ምን ረውደት አስክ ካልአይት ደረጀት ለባጽሐ 48 መአሰሰት ተዕሊም ህለያ። መክተብ ቆንስል ዓም ኤረትርያ ዲብ አውስትራልያ፣ ዲብ መጃምዕ ጀብሀት ሸዕብየት እግል ዲሞቅራጥየት ወዐዳለት እግል ለሸቁ ኤረትርይን ስካን መዳይን አውስትራልያ ወኒውዚላንድ ምን ቃብል ሰሚናር ነዘመ። ቆንስል ዓም ኤረትርያ ዲብ አውስትራልያ አሰይድ መሓሪ ተከስቴ ዲብ ሓድረት ሓለት ዐድና ወመንጠቀትነ እተ ክምሰልሁመ፣ እድንያይ ተጠውራት ወተእሲሩ ዲብ ዐድና እንደ ረከዘ ዲበ ለሀበዩ ሸሬሕ፣ ዲብ ናይ እጅትማዕየት ወእቅትሳድ፣ ስያሰት ወዲፕሎማስየት መጃላት ለትሰርገለ ወራታት እብ ፋይሕ አብርሃ። ኤረትርያ ዋይዲባት ካርጅ ኦሮከ እበ መጽአ ትጋብሁ ክምሰል ጸንሐት ወለመጋብሀት እግል ተአተላሌ ክምሰልቱ ለሐበረ አሰይድ መሓሪ፣ ዲብ ካርጅ ለነብሮ መዋጥኒን ውሕደቶም እንደ አተረደው እትሊ መጃል እሊ ወድዉ ለጸንሐው ግድለ እንደ ሐመዳ፣ ተአምርተ ህውየትና ላታ ውሕደትና እግል ልትከደም እታ ወዲብ አጅያል እግል ትትዐዴ መስኡልየት ክል መዋጥን ክምሰልቱ አብርሃ። መስኡል ሽኡን ሸዐብ ወጃልያት አሰይድ ያሲን ዑመር እብ ጀህቱ፣ መጃምዕ ጀብሀት ሸዕብየት እግል ዲሞቅራጥየት ወዐዳለት ዲብ አውስትራልያ ወኒውዚላንድ መትነዛሞም እንደ አተረደው ምኖም ለልጠለብ እግል ለአትምሞ ጅህድ ክምሰል ለአትሐዜ አፍሀመ። መትነዛም ሸባብ ሸቃለ ዲብ ምዴርየት ፎርቶ ሳዋ ዲብ ዮም 4 ማዮ ዲብ ፎርቶ ሳዋ ሰርገላ። መስኡል ፈሬዕ መትነዛም ወስያሰት መሕበር ወጠን ሸባብ ወደረሰ አቅሊም ጋሽ ባርካ አሰይድ ማሪቆስ ግርማጼን እተ ለቀደመየ ከሊመት፣ መሻረከት ወዶር ሸባብ ዲብ በራምጅ ብናእ ወዐማር እግል ትትአከድ፣ አስሐባብ መትነዛም ሸባብ እስክ እዳራት ደዋይሕ እግል ልትከሬ ሰበት ወጅብ ልትከደም እቱ ክምሰል ሀለ ወድሐ። አሰይድ ማሪቆስ እንደ አትለ፣ መጥመጦርለ ወራታት ነዘሞት በቃዐት ምህነት እግል ትደቀብ፣ ምስዳራት ትሩድ ልትነሰእ ክምሰል ሀለ እንደ ሐበረ፣ አትሳናይ ኤሌክትሮንያት ወኮምፒተር ለደርሰው ዝያድ 50 ሸባባት አተላላይ ናዩ ክምሰልቶም አብርሃ። መስኡል መክተብ መሕበር ወጠን ሸባብ ወደረሰ ኤረትርያ ዲበ ምዴርየት ሻብ ዑመር መሐመድ እብራሂም እብ ጀሀቱ፣ እብ መዓወነት እዳረት፣ ብዕዳት ጀሃት ወሸዐብ ለልትሐመድ ወራታት ልትሰርገል ክምሰል ሀለ እንደ ሸርሐ፣ ሸባብ ምዴርየት ፎርቶ ሳዋ ዲብ ኩሉ ለገብእ ወራታት ዐማር መሻረከቶም እግል ትትወቀል እግል ልክደሞ ክምሰልቱ አከደ። ሙዲር ምዴርየት ፎርቶ ሳዋ አሰይድ አቡበከር መሐሙድ ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት ዑመር ሱባ ህዬ፣ መትነዛም ሸባብለ ምዴርየት እበ ትደቀበት ገበይ ዶር ሸባብ እግል ልዕቤ ዶሮም ወምኖም ለልጠለብ እግል ለአዚዶ ክምሰልቱ ሐበረው። እተ መናሰበት ህዬ እግል ሐድ ሰለስ ወሬሕ ምህናት ለደርሰው 52 ሸባብ ደሐረው። እት ምዴርየት ባጼዕ ለትፈናተ ምህናት ለደርሰው 257 አንሳት ለልትረከበቶም 433 ሸባባት ዲብ ዮም 8 ማዮ ደሐረው። መስኡል መሕበር ሸባብ ወደረሰ ዲበ ምዴርየት ሻብ ዳዊት ተክሎም እተ ሀበየ ሐብሬ፣ መሕበር ምስል ለትፈናተየ ናይ ሽቅል ሰብ ሽርከቱ እንደ ተዓወነ፣ ሸባብ ባቅዓም ወሰብ ምህነት እግል ልፍረው ወመሰል ሰኔት ላተን ደረሰ ፈዳብያት እንደ ፈረገ ተእሂል ክምሰል ለህይብ እንደ ሐበረ፣ ለከስበወ አምር መጅተምዖም እግል ልክደሞ እቡ ወእግል ስናቶም መሰል ሰኔት እግል ልግበኦ እቡ ትፋነ። ሙዲር ምዴርየት ባጽዕ አሰይድ ሀይለ አስፍሃ እብ ጀሀቱ፣ መሕበር ወጠን ሸባብ ወደረሰ ኤረትርያ፣ ሸባብ ደረሰ እግል ልትነዘሞ፣ እግል ልፍዝዖ ወአምር እግል ልትዐንደቆ ነስኡ ለሀለ መባደራት እንደ ሐመዳ፣ ዋልዴን አጀኒቶም ዲበ ክእነ ለመስል ምህናት ወብስር ላለዐንድቅ መትነዛም እግል ልትከምከሞ እግል ለአትናዩቶም አትፋቀዳ። ዲብ ደንጎበ ህዬ ደረሰ ፈዳብያት ወለደርሰው ዲበ መናሰበት ሸሃዳት ተህየበው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ። ቅብለት ኮርያ። መጅልስ አምን መነዘመት መጅልስ ቅራን ዲብ ቀድየት ቅብለት ኮርያ ለረከዘ ህድግ እግል ሊዴ አሜሪካ ማሌ 9 ማዮ ትላኬት። ዲብ ቅብለት ኮርያ በይና መኔዕ ቅርርት ለጸንሐት አሜሪካ፣ ለመጅልስ ዝያድ ምስዳራት እግል ልንሳእ እግል ተአትሻክቱ ክምሰል ቀድር ልትሐበር ሀላ። ቅብለት ኮርያ ትወድዩ ለህሌት ጀርቤታት ሚሳይል ዲብ አሜሪካ ወሰብ ሽርከተ ጨቅጥ ካልቅ ክምሰል ሀላመ ልትሀደግ። ለዐድ ቅሩር ዲበ ለሀላ መኔዕ እንዴ ኢልትረፈዕ፣ መቅደረት ዐስከርያታ እግል ተአተርድ ለትወድዩ ጀርቤታት ክምሰል ኢትበጥር ምኑመ ትሸሬሕ ጸንሐት። መሻክል ነወዊ ቅብለት ኮርያ እግል ልህዳእ ዲብ ሰነት 2018 ፍንጌ ሜርሐት አሜሪካ ወቅብለት ኮርያ ለአትነስአ መባደራት ዲፕሎማስየት ፍገሪት ክምሰል ኢትረከበት ምኑመ ለልትዘከር ቱ። አሜሪካ ለመባደረት እግል ትትዐወት ምራድ ክምሰል ኢዐለ እግላመ ቅብለት ኮርያ ተሐሜ ጻንሐት ተ። እድንያይት ደረጀት ሐፋነት ዲበ መጽእ ሐምስ ሰነት እግል ትወስክ ክምሰል ቀድር ድራሳት ድዋር ሐዲስ ለሐብር ሀላ። ለድራሰት ዲብ ሰነት 2026 ምነ ሐልፈ ሰኖታት ለሐፍነት ሰነት እግል ትግበእ ክምሰል ቀድር ወግም ሃይበት ህሌት። መትባዳል ሓለት ጀው እግል ልትከራዕ ምስዳራት ትሩድ ኢትነሰእ ምን ገብእ፣ ቅያስ ሐፋነት ዐለም እግል ልወስክ ክምሰልቱ ሰብ መቅደረት ድዋር ለሐዝሮ ጸንሐው። ኢመትሳዋይ ሓለት ጀው እግል ልትከራዕ ዲብ ሰነት 2015 ዲብ መዲነት ፓሪስ ለአትበጽሐት እድንያይት እትፋቅየት፣ አስክ እላ ዲብ ዓለም ክመ ዲብ መዓለ ክምሰል ኢወዐለት ተቃሪር ድዋር ለአፍህም። እት ለትፈናተ ድዋራት ዐለም ሱድፍት ለህሌት ሐፋነት፣ ቅርሲስ ወሓይዝ ወነድባዕ ወብዕድ ጅንስ ብቆት ድዋር፣ መሻክል ኢመሳዋት ሐፋነት ክምሰልቱ ሰብ መቅደረት ለሐዝሮ ጸንሐው። እብ ሰበብለ ብቆት እት አዳም ወእቅትሳድ ከሳር ዛይደት እግል ትጅረ ክምሰል ቀድርመ ልትሀደግ። እት ፊሊፒንስ እተ ገብእ ለዐለ ሕርያን ረአሰት ፈርድናንድ ማርኮስ እብ ሶት ታምም ክምሰል ተዐወተ ትሸርሐ። እብ አሳስለ ሰልፋይት ሐብሬ መፈውድየት ሕርያን ፊሊፒንስ፣ ማርኮስ ምን ልውሕድ 30 ሚልዮን ሶት ክምሰል ረክበ፣ መትጃግራዩ ለዐለ ህይ 14 ሚልዮን ክርን ክምሰል ረክበ ተአመረ። ወድ 64 ሰነት ፈርድናንድ ማርኮስ፣ እቅትሳድ ዐዱ እግል ለአትሐሶሴ ወውሕደት ሸዐቡ እግል ለአተርድ ክምሰል ከድም ገለድ በይእ ክምሰል ጸንሐመ ለልትፈቀድ ቱ። ከሓይሳም ወሓይሳት መተቅብለት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። እት አቅሊም ግብለት እግል ሐድ 250 መዋጥን ዐመልያት ቅርሐት ዕንታት ገብአ። ራትዐት ሐብሬ ዲብ ቀራራት ለልትሰርገል በራምጅ ዐማር ዶር ክምሰል በ ትሸርሐ። እግል ከረም ዮም ዓመት መዳሊት ሸቲል ገብእ ክምሰል ሀላ በዐል መዝ ርዝቅ ዕጨይ ወሐይዋናት ከደን አቅሊም ጋሽ በርከ ሸርሐ። መጅልስ አምን ዲብ ቀድየት ቅብለት ኮርያ እግል ልህደግ አሜሪካ ሊከ ቀደመት። እድንያይ ቅያስ ሐፋነት ዲበ መጽአነ ሐምስ ሰነት እግል ልወስክ ክምሰል ቀድር ቀየመ። እት ፊሊፒንስ ፈርድናንድ ማርኮስ ዲበ ገብእ ለዐለ ሕርያን ረአሰት ተዐወተ። ከሓይሳም ወሓይሳት መተቅብለትና እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስለ ተሌ በራምጃትና።